ክልክል፣ ካሳ ክልክል። ገበይ ሰኔት ንሕሬ፣ መፋህመት ወዕሬ። ረቢ ለሀበዩ፣ ማና ጠቅሰበዩ። ማውዝ ዲበ ዴና፣ የሀው ታገሉኒ፣ ሰምሰረት ታይሰኒ። ዕልም ዶል ልትወረስ፣ ዔማት ኢትትከለስ። ስያሐት ሐዋላት፣ ከሽከሽ ሊበል ማለት። እብ ዐቀል ንታሌ፣ ዕሸት ወሕዋሌ። ዕዳይ ወስመያት፣ ዔማት ለውቀት ወሐያት። ዳዊ ወባካቱ፣ መሓብር ወአድጋማቱ፣ አጽሙር ወጀኒቱ፣ ረቢ ለርኤኒቱ። ሻማት ልብ ረሕመቱ፣ ስራይ እግል አመቱ። ህጅክ ወአጣዕሚቶ፣ ድጉም ወሐካኪቶ። ካሳ ክርክር፣ ካሳ ክርክር፣ ካሳ ክርክር፣ ካሳ ክርክር፣ ካሳ ክርክር፣ ካሳ ክርክር፣ ካሳ ክርክር። ሳልማ፣ ዮም አስር ከማ ከምለክ ምን፣ አነ ሻለ ያ ተግሪበ ካዛልኩ። ያ፣ ዮም ዳና የም ከይል እኮ። ዮም አነ ወዛይድ ሽቁል አለ ግን። አዕምል ተማም እግል እደ ይኮን። እንቲ ነፈር ሀለ ዲቡ እንደ ገስኪ ዓፍሽ ክትከበት ምኖት። ሪሻይ ኮፈ ትረክብ እሌካ። እለ አምዕል ዮም ትረሳዕካሃ? አዕምል ኮፈ ትረሳዕ አዕምል በደም ያነ። ከዮም ወቀይ አዋልድ አንሳት ለልዘከር ዲባ 8 ማርስ ተማሚ። ወሽ፣ ወሽ፣ ወሽ ረሳዕ አልከ ይኮ። አማንኪት። ከላስ፣ ከላስ ጀማዓቼ ተስልቶም። ወለ ሽቁል በስ እንበልሽ ዮመት። አና ዮም ዲባ ሐፍለት እግል ኢጊስቱ። ወእንተ እብለ መናሰበት ዐለይከ ለአሸንሀኒ። ሳልማ፣ ለሸነትኪ ፈርሀ ለይኮን ዲከ ወአሸነህኮኪ። ሪሻይ ሐቢቢ ዐለይከ እግል ዮም በስ። ሐር ለሸነትኪ እክል ደብር ምን ገብእ አና ፈክር። እንተ ምን ደሀብ ወግሩሽ ፈርህ ሌከ ምሽ? ከምኡ ሺ፣ ደሀብ ወግሩሽ ምን ይፈርሆም? አብሽርከ፣ ዮም ለሸንሀቼ ምን ግሩሽ ወደሀብ በራተ። ካላስ ተማም፣ ምን ግሩሽ ወምን ደሀብ ከበራ ገብአት። ሸንሂ፣ ወለ የኦሎ ብሸንሂ። ሸንሂ። አነ እተ ሐፍለት እግል ኢጊስቱ፣ ወእንተ እትለ ቤት እት አካኘ እንደ ገአካ እግል ትውዐል። እትለ ቤት ብጽሐክ እንዘ? እትለ ቤት? እትለ ቤት ጸንሐኒ ወደለ ለአነ አነ ሸቅያ ሸቄ። ጋሻካ ትትከበት። አካኒ ክፎ። ያ፣ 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 ለለተመሌክ በስ ክብድታ። ምን እለ ላታኒ፣ በስ ለደሀብ ወለ ግሩሽ ወሔሴኒ መለይ። አዳም መጽኤኒ ምን ገብእ ዲብለ አካጃቱ። ሪሻይ ቆል ቆል ተ ዝግረይ ተሐረግርግኒ። ዮም መንሱረ ኢሰዴከ ወጄራን። ኩሉ ሸቅልካ እንዳ አትመምከ ብሩንቶ ትወድዩ። አላሁ አክበር። ማለት ልትከሬካ ነው። ከላስ ትግባክ በስ። ላኪን አዋ ሪሻይ ዲብ አካኒ ሀለ ትብሊ። ወመንሱረ ምሴክ ትነሴ። አብሽርከ፣ አኬካባ ምን ገብእ ሰትረካ። መንሱራ። ሰቲር ዲ። ወመንሱራ። ሰቲር ዲ። ዕድራሪ። መንሱረቲ፣ ዮም ዲበ ሐፍለት 8 ማርስ ምስሌ እግል ቲጊሲቱ። ዮም አነ ምስልኪ ኢገይስ። አፎቱ? መድረሰትና ሐፍለት 8 ማርስ ዋድያም ሰበት ህለው እቶም እግል ኢጊስቱ። አሃ። ከላስ ግሩም፣ ተማም። ምስለ መሳኒትኪ ዲቡ ወዐለ ሰኒ ኢትምጽኢኒ። ምስል ምጽኢ። እምኪ ትፈግር ሌት ወአናመ እግል ኢጊስቱ። ሰኒ? ከላስ ሰኒ። ምስል ከረ ጀሚላ ወጀዋህር እቱ እግል መውዓልቱ። ግሩም። አደል ባሽ እግል ልበስ። ከላስ ያላ። ግሩም። ባጋ ሪሻይ አናመ ጊስኮ። ደሐን ወዐል እከ ወረቢ ልስዴከ እንሻአላህ። መዓል ኼር። አሎ ዐመቶ፣ ክፈት ማየኩም። መርሐባ ሳልማ። ትዳለይ ህሌክ ማሚ ምስል እግል ንጊስ። መርሐባ ሕልብዬ። ዱሉያም ህሌነ ዱሉያም። ዮም ዐመቶ፣ እግል ሪሻይ ዐጂን ዕጀን ወመጎጎ ሰንክት ወደለ ለአነ ወድየ እትለ ቤት እግለ ሽቀ ቤሎ። ልቡ ብዲብኪ ሳልማ። እንቲ ላተ ውሳፍት እንቲ ህሌኪ። ደሓን፣ ደሓን። ምጽኢና፣ ምጽኢና ሕልብዬ በስ ከላስ። ከላስ ያላ፣ መዓ ሰላማ። አምዕል ከምሰልተ አምር ህሌከ ማ። ሰኒ፣ ኢንተርናሽናል ውመንስ ደይ፣ አምዕል አዋልድ አንሳት። ዮም ርኢከ ያ ማዙ፣ ምስል ሐባይብከ በልዕ ወሳስዕ፣ ላኪን ማዙ። ትላ አምዕል ዮም ፈተይት ትሕራ ለከ። አፋት ሃሽም። ያክ ለአዋልድ ክፍኡ ወግሩም ርኢክ እበ ክሬማት ለባበጥ ሰበት ገብእ ክሉ ግሩም ለአቀብል። ያክ ክሬማት ገጽ ከልቅ አለ ያክ። አለ ሃሽም፣ ከግርመት መቅጠን ሚ ትወዴ እግልካ፣ ግርመት ጅወ ተሐይስ። ያክ ኦል ዘ ሰይም ያክ። ወለት ዐለይከ አላ ጅወተ ግርም ወገጽ ሕምብር ጅሉ መሽክተ ያ ጀማዓ። አዜ ሕልቡ እብለ መናሰበት ሽቅል እግል ንሀበካ ቱ። ኦኬ፣ ዮም አምዕልክን ሰበት ተ ለሐዜክን በለ። አብሽር። ሐረ ላኪን ሐርሐር እግል ኢቲበል ለእግለ ቤልናከ እግለ ትወዴ። አም ሬዲ በለ ምን ክልኤ ጠበስ። ዮም ሕና ዲብ ሐፍለት እግል ንሻርክ ቱ። ወእንተ በዐል ቤት እንደ ገአከ ወቃይ ቤት እግል ተአውቀን ሐዘሌ። በዐል ቤት። ቤት እግል ላ፣ ላ፣ ደሐን ምሽክለት አለቡ። ጸንሕ፣ ጸንሕ። ላ፣ ላ፣ ዐቂብ ሌጠ ኢኮን ሕልብዬ። ሽቅልመ እግል ትሽቄ ቱ። ከእንትን ምን ምሴተ አስክ ጸብሐተ ሽቁል ሰበት ተውዕለ፣ ብተሕዲድ አነ ሚ እግል እሽቄ ተ አስእላኒ ማዙ። እት አካነ እንደ ገብአከ ክስረት እግል ትሰንክት ቱ፣ ቤት እግል ተአንድፍ ቱ፣ ጽቤሕ እግል ትሽቄ ቱ ወኩሉ አሽቃል ቤት ትውዴ ቱ። ኦኬ፣ ክቡድ፣ ቀሊል ተ ደሐን፣ በስ ያኒ ማህየት ሕሰበ ግና፣ ሳላሪ፣ አ? ማህየት ላቱ ሕልብዬ፣ ሕናመ እምበል ማህየት እንሸቅም ይዓኒ። ሽቀ በስ ዮመቴኒ። ሰሚራ መሓደራት እግል ተቅርብ ቱ። ኦኬ። ወአነ እተ ሐፍለት እግል እሻርክ። ኦኬ፣ ማዙ ኤንድ ሲሶ። አይዋ። እሊ እንወድዩ፣ ላኪን ለፎርሙለት ለጽቤሕ ክልኤ ቱ ለስእለ አነ። ኖስከ አምሮ። ናይ ምቅያስ ቱ። አይዋ፣ ለዐጂን ከም ኪሎ ቱ፣ ለማይ ለዐጂን ገብእ እቡ ለቡ ተዐጅኖ ከም ሊትሮ ቱ፣ ለዜት ከም ክባየት ገብእ፣ ለሐፋነት ናይለ መጎጎ ከም ዲግሪ ሰንቲግሬድ፣ ወሐርቴን እሰንክት ዲብ ህሌኮ፣ እብለ ድማኔት እዴ ወለ እበ ድግለቤት አነብት፣ እሊመ ልትአመር ሀለ እግል ራሰ። ለዐጂን ላተ ሕልብዬ። ይማ፣ ትም በል። እሊ ቱ ማሚ እምትሓን። ዲመ በልዕ ወሰክብ ዐልከ ኢኮ፣ አዜ ኖስከ ቀይሱ። ያ መዓልመ፣ ሰልፍ ተአደርስ ወሐቆ እምትሓን ወዴ። እስሉነ። ደሐን ደሐን። ዜድ። አይ። እመንከት እባ ልትቀየስ። እመንከት፣ ኦኬ፣ ሃ? አይ። አዮ። ለሐፉነት ላኪን ሕነ ቅዩሳመ ይሕነ፣ ኖስከ ቀይሰ በስ። አሃ፣ ማዙ። እግል ተስእለ ሐዜክን በስ ደሐን። አነ ላኪን ሃሽም አነ። ዲብ እስታዝ ናይ ፊዚክስ እንደ ተሰልኮ፣ ኩሉ ባት ሐተ ተረብ ትለግለቡ። ከላስ ሕልብዬ በስ፣ ረቢ ልስዴካ ሽቀ። አይወ። ሽቀ በስ። ከረ ዐመቼ ትምኔት ወሰልማ ሚስኮል ወድያ አለ ክበል። ንጊስ በቃ። በስ፣ ከና ባዕየኛ ረቢ ልስዴኒ። ከላስ ረቢ ልስዴካ ሕልብዬ። በስ በጀከ ገብአት። ሰኒ ጻብሐ። ወባባ። እንቲ በያ መጸኪ፣ ሐፍለትኩም ከፎ ገብአት? ይባ ወሰደሌከ ይማ ትቀየርካ። በስ ትቀብድል ዴካ። ወዕንታትከ ሄበካ ህላ። ትም በል። አወ አበይ ጽሑፍ ሸቀለት ምሰኒ። አፎቱ። ይክስተኪን። አነ ወቡኪ ዛይድ አብ ሽቁል ከደን እግል ኒጊስ ቱ። ከኖስነ ነብራነ እግል ንሽቄ እት ላመ ደሌኮ። እግል አከረ ጀሚላ ወብዕዳም መልህያምኪ ኩሉ ኩሉ ተስኢሎም ምሰኒ። ወእንትን ምን ለቤት ኢትፍገሪን። ይባ አነ እግል ሳዕደከ ሀበኒ ቱ። ኦኬ፣ ኦኬ፣ ደሐን እግል ቅደር ኖሽ እግል ውደዩ ቱ። ሐረ ተከዳን ምን እግል ለሐብረኒ ቱ። ይባ፣ አለት ህሌት ኖሽ ለበሰል፣ ስጋ፣ ጭመም ለትጥሕን፣ ይማ እባ ተወድዩ። ህተ ሕበርከኒ። አይ፣ አፍቀድኪኒ እንደ ገርሕያ፣ ገርሕያ እንደ። ይህሌ። ኸላስ ደይመና። እንኪ ለትአምር ሽቁልማ ተአካብዲ ቤት ወድያ እንቲ ተሐብዓ። ይባ ሕሴብ አይከ አነ እግል ኢደየከ ሀበኒ። ይኩን ኦኬ። እንተ መሳጢርኪ ስቱር ኢኮን። ሐሬመ ሰዴክዉ ትብሉ ተስእሊ። ናይ ሚ ምስጢር? ሃ፣ ምስጢር ቤለኪ፣ ገምሽ ቤለኪ ተ። ምስጢር ኢኮን። ምነ ዘሪበት ትፍገሪን። ትለ ዘሪበት ተይሰኒ። ሰና ወል እግል ቀየር ቱ ታይ እግል ኢደዮ ቱ። ማለትኪ መሓሪ እንተ ነሲበ ጀከር ይኮን እሺ። መሓሪ። ኣይ፣ ተሓበና ወላሂ። ሄሎ። ሼገሱ። ወላሂ ምስልከ ስቤዘት ለክምና ስቤዘት። ናይ ስቤዘት ወክለ ኢተየኒ። በስ ዘቅ ዓለም ወረቀት ጽበት እየግለ ሰጅለከት ብዙሕት። ላ፣ ላ፣ ደሓን፣ ደሓን፣ ተሃገንታ ለተለፎን ተስጅል ብዲቡ ተርፍ። ተማም። ጽበት እግሌ። 6 ኪሎ በሰል። ሚ? 5 ኪሎ ስጋ፣ ኪሎ አደንገል፣ ወሐተ ኪሎ ፉል ከረን፣ ባምየት። ወላ እዛ ሐነት ወላ 2 ኪሎ ደዩ፣ ወምሉክየት፣ ወሸወየት ዕፉን፣ ወፓፓዮ፣ እግል ፈትሕ ንየት፣ ወ12 ቤጨት። ቢላይ፣ ያ ሹም ያ ኣኸ። ጠይብ፣ ብሸራት ይተስለና ያ ኣኸ፣ መናሰበት ናይ ህዳይ ብከ መስለኒ ኪዳ፣ ሀ? ያላ ሼክ እሱ። ያ ኣኸ፣ ዮም ምን ህዳይ ለተዓበ፣ ዮም ምን ኣወዛ እንሳታ። ዮም ህዱይ ወይሁዱይ ወፍቱይ ወእቡይ፣ ክሉ ምስል ጥራይ ሐታታ። ኣይዋ፣ ኸላስ፣ ኸላስ፣ ደሓን፣ መናሰበት 8 ማርስ ጋር ምን ገቢ፣ ምሽክለት ተለቡን እግል ኣምጽእ እግልካቱ። ላኪን ስምዓኒ፣ ለጠለብ ናይከቱ ወላ ናይ ዓመቸ ጁከት ዋድሕ ዘስእልኒ። ወካለት ናይ ዓመትከ ጁከት ለጠለብ ኣነ ጠልብ ሌኮ። ለግሩሽ ኢለ ተተሂበካት፣ ኦኬ? ወካለት ዓመቸ ጁከት ሓጎ ሓገለ ኣምጽእቱ ሓድር ያ ኣሰይድ ወኪል 8 ማርስ ያ። ኣብሽር፣ እንዳኣቕበልኮ ጠዋል እግል ኣምጽእ እግልካቱ። መርሐባ፣ መርሐባ። ኣህለን ወሳህለን መንሱረቲ፣ ኣለይኩም ሰላም፣ ኮለኪ። ተማም። ተማም? ተማም። ኣልሐምዱሊላህ፣ ሐለዋት እንጠፈሉ። ሽክረን። ኣቡክ ላ? ኣሃ፣ ሃላ። ይባ። ፋዙ። ፋዙ ዘይድ መጻ። ይባ ፋዙ ዘይድ መጻ። ኣታ ትለከ ሽንት ዓለማኒ። እንታይ ጌሳ? ባባ። ፋዙ። ፋዙ። እታ ብሌዛ ይትከሰና። ፋዙ። ናት ከሰብ የዛይ። ሰኒ። እንሰራ ዳ ዓለም ስልኪ? ኣይዋ፣ ዓለም ስሊ። እንተ ጅዋ ቤት ክልል ርአይ? ርአይ እንተ። ይባ። ይሃላኒ። እንተ ነብር ኮፈ ዋዳ ወላ፣ እንት እንደ ይድሪ ይገብር ፋግራ መንሱራ ወለድ። እትከሽነት ዓጂን ለዓጀን ዓላ። ኒ፣ ዓጂን ኮፎ። ሳልማ የህሌት ኒ? ጽባሕ ሽቄቱ ዓጂን ረጭቀት ልትላመድ ዓላ። መትላማት ክፌ? ኣይወ፣ ልትላመድ ዓላ። ከለ ምን ገቢ ረቢ ልዝደያነ ላቱ ሰፈር የዓለ ግን ዶር ለመጢተ መንሱረ ወለች። ኣብየ ዛይድ ለሓደካ ዓለ ተስል ዲቤ ቤሌካ። በሊ ምና ዓጂኑ ክም ካለስ። ዳር ባሪ ዳር። ሓቆ ይሃላም ኣነ ምስል መሳኒ ጀተሊ። ዮም ዕምር ክል ሕጂ ኣሎ ወለትላ ፈታሕተኒ እኮ። ሽቁል ክርያቱ። ሰሚራ፣ ሰኒ ጻብሃ ሰሚራ። ሰሚራ። ኣህለን። ኣውዝ ቢላህ። ያ፣ ደሓንካ፣ ያ፣ ላ፣ ላ፣ ደሓንቱ። ዮም ሬካ፣ ኣነ ሰሚራ ቅድም ሰል ሓዚኮ፣ ወባይ ከማ ውዕል ዲብ ቤት ግለ ደውራ ሓዚኮ ለዘተ፣ አ? ከመ ክነ ቀየር ውዴ፣ ክም በደለተካ፣ ስብሓንላህ። ላ፣ ላ፣ ዮም ኣነ ሰሚራ፣ ወንታ፣ ኣመከ ጆ። ልበስ። ያንተ ከንተ፣ ያ፣ ያ፣ ያ። ይህ ምን ከንተ መድሃን? ያ ኣኸ ጽቢሕ ወንጌራ እብል ልባስ ለምን ሸቀ መጸጠና ክና ላ፣ ኣይርብላ። ይገብር። ላ ያ ሼክ ሱግ፣ እብላ ኢለጥዕምኒ። እንተ ልባስ ዐመትከ ጁከ ለብስ። ወአነ ናይ ሰሚረ፣ ሃ? ወአነ አወላይ ኮከብ እግል እሽቄ ቱ፣ ወእንቲ ክምሰል ዐመትኪ ጁከት ለቤለኪ ትለ ተረብ። ኦኬ፣ ሐጀ ጁከት። አየ፣ ወእንዴ ኢንትቃየር ምን እንሸቄ ህዬ ሚ ጸብጠነ። ሽቅል ቤት ናይ ክሉ ወሽቅል በረ ናይ ክሉ ምን ገብእ ያኒ? ያ ኢተሐሴ ያ ሼክ ሱግ ያኪ። ዐለይከ ሐቴ ምን ሽቁል ናይ ቤት ሻቂ ተአምር? ያ እምበል አብሮ ዘለቡነ ያ ሼክ ሱግ። ስማዕ እስኬ፣ ወሊ ኩሉ እስቤዘት ወሊ ኩዳራት እለ ሄን እግል ሚ ተረፈዐኒ ታልከ ግምት ዛቤ። ያከ ክምሰለ እበ እትሳል ለቤለካተ፣ ዮም እብ መናሰበት 8 ማርስ ዒድ አዋልድ አንሳት ኩኮ ካምል ኮክቴል ግኒዴታ። ያ ሐርማዝ ልምረሰከ። ስማዕ እስኬ፣ አነ በስ እትሊታት የምን ሐሽመ ወላ ሐታ ህግየ አምረ። ስዴኒ ወሽቄ ትብለኒ ህሌከ ምን ገብእ፣ እሰዴከ ምሽክለት በህለ ለቤኒ። እንዴ ኢቃይር ወኢትቃይር። ላኪን ለሕሳብ እለ ተሀበና። ያ ሼክ ሱግ ያኪ። እትስዴኒ ሐቆ ሐዜከ አወል ልባስከ ለብስ ከትትቀየር ሐቴ ወሸግምከ ነው። ወግሩሽ ናት ይግስ ምንከ ዐመትከ ጁከት ተህይበከ ሐቴኒ። እንተ መጅኑን እንተ ወለሚ? አነ ሸከሜ ላጸ ወልባሸ ኢቀይርነ ያኸ እግል አጸብሐት። ያ ሼክ ሱግ ያከ፣ እግል ትፈርድ ሌከ። አንሰይት ምን መስል ግርመት መሰልከ። ያከ እብሊ ፈልፈሰት ለሐዳስ ሌከ ለአዘ ልቡ ለሀለው አንሰይት በህለት ግርመት ወግርመት በህለት አንሰይት ልብሉከ። እለ ምድር ርኤካ ቲ አንሰይት ወሱፋ፣ እብ መሓዛታ፣ እብ አድብራ፣ መራታታ፣ እብ ድብዓ፣ እብ ከዋክባ፣ ያኒ እብ አወርሓታ፣ ኩላ ክም ወለት አንሰይት ወሱፋ። ስምዐኒ ሃሽም፣ አነ እትለ ሀልወሳትከ እቴን እግል ተአምር። ምድር ህዬ ምን ፋርግ እዩ? እግል አመስሎ ለሐዘ፣ እግል አርደት ተቃት እግል ልውደያ ለሐዘ፣ እለ አርድ ልብላ። ወአንሰት እግል ልውደያ ሐዘ ምን ገብእ ሄኒ፣ እለ አርደት ልብላ። መኻልቅ ሄኒ፣ እበ ረቢ ከልቄካ ተ ግሩም እግል ተአምር። ከአርደት ተባት ደያ። ተባት ደያ፣ አንሰት ደያ፣ ክምራት ደያ፣ ሐጀ። ለክዳን፣ ጫካው ታላ ለክዳን። በስ ነዝሜና ዘ፣ ሃ? አረ። ሰላም። ያ፣ ላ ቡና ከራ ሐከሩ ያ። ሐከሩ ሼክ ሱግ። ኢዚ፣ ኢዚ። አላህ። ኣስተቕፍርላ። ተዓብና። ያ ዓመቶ፣ ሰናይ ጊስነ ተዕበት ላሕተ ይትወደየና። ኣንበሳጥና ማሚ። ኣንበሳጥና ዓቢ፣ ኣንበሳጥና፣ ኣንበሳጥና። ዓቢ እዮም። ጸሓይ ሓፍነት ተዓብክን። ንዕና እንታይ ኣድሕባ ቀደም በል። እትለ ይትሓይስና። ላ፣ ላ፣ ዘሐሰነ ጅዋ ምዕተ። ኸላስ፣ ኸላስ፣ ኸላስ። ኣነ ጸሓይ ክፉሕ ፍንት ዓለት ዮ። ማራ ዮም፣ ማራ። ሱብሓነላህ። ተማም ዳሌት ምኒና በስ። ዳሌት ምኒና በስ። ኣዘ ማይ ስተያ፣ ውቡን ንስተ። ላ፣ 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 ላ። ቡን ዲባይ ትትዓቢ። እግል ንግይስቱ ማይ እስቲና በስ ሕልቢ። ያ። ከይሳሌክና ዘም ጸሓይ ማጻት ለና ጀማናትና ንሰተ። ኣመታ ናዲ ሻሂ ማር ጠኒ ይቸህላ። ለጸሓይ ማር ሕፍን ዓለት። ስራይ ኣርብሓካ። ስራይ ኣርብሓካ። ኣዋሊ ሻሂ እንትማ ሻሂ። ጀግና። ኣዘ ወዲ የግልክ። ኸላስ፣ የሰያ በስ ሻለሳ። ኣሃ። ኣይዋ፣ ኣይዋ። ዕረይ፣ ማይ ዕረይ። ዕረይ። ማይ ዕረይ። ጸሓይ ዮም፣ ኣኹ፣ ደበስኩ። ኬም ቤላ። ሓሊብ ስተይ። እሊ በርናምጅ ናዮም ኮፈሰኒ ዐለ መስለክን። ማራ አነ ምን ኩሉ ለተአሪክ ናይ አዋልድ ፍራስ ለዲብ ድፋዕ ለዐለያ ምሒርበት ሰን ነዐጅበኒ። አነ ህዬ ለሽዕር ናይ ምሒርበይት አቦቼ ዜነብ ወለት ያሲን ለቀደመት ወለት ኮፋ ዐጅበተኒ መስለክን። ሐሜናኩም ኮይሲን ኢደሌኩም ለጀሬት አባይ ሕዱድ ኢተዐዳ ለአማነት ወህሌት ሸባብ ቀይሒት እንታታ ራድኢት ኦሮት ይሐዜት ትበ ኢኮን። አላ፣ ወእለላ ዲብ ቀበት አባይ እንደ ገብአይ ምን መዳይን ምስጢር አባይ ለልሓልፋ ለዐለያ አዋልድ አንሳት ክፉ ዐጅበያን መስለክን። ሰና ዐጅበኪ። አናማ አብ ስታን ለዳገመየ ቅሰት እግለ እግል ዳግም ግልክን። ናይ ሐቲ እም ፋርሰት ቅሰታ። ፈራሰት ላታ አዋልድ ኤረትርያ ለሐልፍ እንተሎ ብሕልብ እዩ። እት ምደት ንዳልቱ እጀፈር ኦሮ ዐድ መዓስከር አባይ ዐለ። ኦሮት ምነ ዐስከር አባይ እግል ሐቲ መርዓት እግለ ፈተ። ኢትደነስ እግሉ። ለመርዔተት ክፍግር እንተ መስለኪ። ለብእሰ ህዬ ምናድል ትሕሸአኪ። እሲት ምናድል ፈታላ። መንኮር ታላ። ባዕላ ካጃ። እንደ ለትቃብል ወልሻበብ፣ ዶልከ እብ ነብራ ወዶልከ እብ ወለፍ መጽአን ዐለ። ሐተ ምዕል እግለ መርዓት አነ እፈቴኪ ቤለየ። ወዮም እግል እምጸኪ ቱ። ለመርዓት እበ ፈርሀት ልበ እግል ልንፈር ምነ ሐሰ። እኩይ ረክበት፣ ሃ። ሐማተ መርዓት ሰኒ ምጸነ፣ አናመ እፈቴከ ቤሉ ወቴለታ። እለ ሐማት በዐለ ከይድስታ እብ ግሩሽ ወእብ ነብራ ትቀሸሸት። ወጋህ ትግባእ። እሲት ወልዳ እግል ተአዝቤ ሽፋይ ልግባእ እግለ ሐማት እላ። ሰኒ። ለዐስከሪ ሽሙይ ዳለ ነበሪት ምኑ ከርዩ እንደ መልአት ደሐ ጸዕዳ ተለው ቤለየ። ለመርዓት ህዬ እንደ ትከሐለት ወእንደ ትቀዴት እተ ትፈደል ቴለቱ። ተዐርቀየ ደከምከመት። አትሀደጊት ትግባእ ጠልመት። ህቱ ከምሰል ረአያ እት ለግህጽ ለስልሑ እተ አፌት እንደ ከረዩ። አንቲ ግርም ቆንጆ ጀነት እድንያ ቤለየ። የቡ ቅንጭ ቁነጁ፣ ቅንጭ ቁነጁ። ጀነት እድንያ ወላ አክራ ኢልርከብ ቅዩር በዓል አካጃ። ለመርዓት እተ ሽለማልም ነዓ እተ ትፈደል ቴለቱ። ህቱ እት ለሃፍት ልባሱ እንደ አፍገረ ዲብ ዐርቀይ ዐርገ። ውዶላ ዕምረ ልሕጨር ለመርዓት እላ። ሐማተ ወለ ሰበዐት ይዐለው። ይደነሰት እግሉ ሌጠ። ዶላ ዲብ ዐርቀይ ዐርገያ። ለሐማተ መርዓት ምን ለሐንቴለ ዐርቀይ እንደ ፈግረት እበለት እቡ ረአሱ ጭፍ ጭፍ አበለት። በስ ሐሊብ ትስተ፣ ሐሊብ ትስተ። ጸዕደ ምዕላ፣ ጸዕደ ምዕላ፣ ጸዕደ ምዕላ። እንደ ሳደያ ቀትለያሁ ወደ አካኑ ትመደደ። ምዱድ ልግባእ፣ ምዱድ ልግባእ። ከዝላን አድሐነየ። እባህን መውዒታት ከምሰል ወደያ ለሰብ ለዐድ ወዐስከር እንደ ልስዑ መጸወን። ለእናስ ለዐስከሪ ማይት ከም ጸንሐዮም ግናዘቶም ረፍዐው ከጌሰው። ለመስኡሊን ዐድ ግለብዱ እንደ ልትጋመው ሰውረት መጸት ወህጁም ወዴት እቶም ወባህን ፈረት ትግባ። ሐሊብ ንስተው። ሐሊብ ንስተው። ሐሊብ ንስተው። ሰኒ፣ ሰኒ። ከብዶም ትብረድ እየ። ከብዶም ትብረድ እየ። ከብዶም ትብረድ። ከብዶም ትብረድ እየ። በዓል አካጃ ቅዩር። ሰኒ ወደያሁ። ሰኒ ወደያሁ። ከዘ ሻሂና ግን ነምጽእ። ትወነሳ ዋል። ሰኒ፣ ሰኒ። ሰኒ ከብደን ትብረድ እየ። ከብደን ትብረድ እየ። ዲብ ሰሚረ ድያ ሜሰጅ ኢደ። ላኪን ባካ ትስማዕኒ። ሰኪን ሽብህ ግብን እለ። እታ ዮም ዲብ ዳንሲን ወዲብ ኢቲን ሰክሰጋት ዲሌዳ። እማት ወመናድላት ኤርትርያ ልጃገረ ለአለቡ ወጠን በዲር እበን በርደት ወደ ዋርሳያት ሰብተት ሕልብየን ግድም ማጭቃጥ አንሳይት ላታ ዘበነ ሐልፈ። ዓቢ ዘመን ሐልፈ። አይዋ። ዮመቴ ለዘመን ለበዲር ዜነብ በሺር ለትሐለ ዲቡ ዘመን ኢኮን፣ ዘመን ጀዲድ ቱ። አበያ፣ አነ ምን ኩሉ አዋልድ ለሕላያታ ለሕርምት ዲብ አና ትብል ምን ልብዬ ኢትበዴ። ተዐጅበኪ። እንደ ዐመተ በልዬ ለዘበን ለሕነ ይዐሬነ እቡ። እንትን ዐቢ ዐሬክን እቡ። እስከ ገሌ ገሌ ምን እንፈቅድ ምና። ሰኒ። ሰኒ። ሕርምት ዲብ አና ነብር ዐልኮ፣ ሻርክ ዲብ መሕበር ተሓየርኮ፣ ማጭቀጥ ግል አብዴ ናውየት ህሌኮ። ኦ! ኦ! በዓልተ ትሕለየ፣ ዓቢ በዓልተ ትሕለየ። ሐመተ፣ ሐጂ ትሜት ዋስለ ግልክ ሔልየ እንታይ ኮ? ትሜት እንት ቤለ እንት። ሰኒ ዋስለ ግልክን። አይወ። ኦ፣ ይእርኤ ወይሰምዕ እብ ሕቡዕ እት ከብድ ቤት። ፓፓራራ። እሲት ሞራ ድራራ ተልብሎ አምበል ሕሽመት። ፓፓራራ። እለ ሓላት አምዒት ቃርጭ መንበሮ የልክፍ። ፓፓራራ። ሕርምት ዲብ አና ነብር ዐልኮ፣ እሻረት ዲብ ማሕበር ተሓየርኮ፣ መጭቀት ግል አብዴ ናውየት ህሌኮ። ከብድ ክትብረድ እየ፣ ሳዕ እየ ኣምጸክያ ገብሕ ልብየ። ሐሊብ ስተይ። ፓፓራራ። በዓል በራራ። ከፌክ ልብየ ተመት። ዲር ትሕሻኪ። አይዋ። ንዳል ቅብላት መጭቀጥ ውዝል። ዓብላ፣ ዓብላ፣ ሰኒ ተአተ። ሰላም ዓለይኩም። ያ ኣላህ፣ ያ ኣላህ፣ ያ ኣላህ። ሰሚራ። ወስምር። አላ ወለቸ መዲነት አፌት ትትከበተና ዐለት ማሚ ዮም ተሕበት ምሽቁል ጣጠት ገብእ መባያስዲነ ስምር። አህለን ፋዙ። እንተ እሊ እንታ ትክሉ ቀዩር ህሌከ ቀይር ትቀይራ ከም ጸብጠተከ በልየ። ፋዙ፣ አነ ዮም ዲ አካና ወዐል መናሰበት 8 ማርስ ቤላ ያኒ ወባይ አነ እግለን ለምሰል ፈቴኩ ልባሰን ለበስኮ። ምሽ ቅዩር ሐቆ ክትስደን እሙ መዓልከ አፈክና እንደ ኢትጃክለል ይሰዴከን። እሉ እሉ ትወደ ህሌከ ያ ወለድ እንተ ረቢ ይፈትዮ አዳም። ከመ ለልመንዘር እሉ ጻብጥ ህሌከ። ፋዙ፣ አነ ምዶል ርሔት ቀየረት ልባስ ትበስ ልባስ የነ መላጠጡም እኘ። ሽለት ልቡን በስ አነ ጃህዝ ያነ ግላ አፍራን ሐዘይኮ። ያው ፋርሕ ትግባእ ያ አፉከ ጥባጥ ብላከ ህሌኩ። ርሕከ መሰል ርሕከ። ደሓን ፋዙ፣ ኢትሕረቅ፣ ለልባስ በስ አነ መላጠጡም እኘ። ፋዙ፣ ፋዙ ትገጥም ገባና ፋዙ ታ ሄዘት ምን አትየ። ልጅነት ገይሽ በስ። ሉጣ የወሮት ላብ ብለብ ልጅ ቀራዩ አላከ ወሲት ዮ። ሰላም ዐለይኩም። ዐለይኩም ሰላም። መርሐባ፣ መርሐባ። ወዐልክን። ማሻአላህ። ማሻአላህ፣ ተባረከላህ። ፋይዳት ህሌክን ዮም ሰኑ ዕላት እንትን። አሚን። አይ፣ መዲን ወሲድ ሊደዮ። አሚን፣ አሚን። አብያ ሐዳር ግክሊና። ኮፎ ዐልክን፣ ኮፎ ዐለ በርናምጅ። ማረ ግሩም፣ ማሻአላህ። ዕምራ ጥውል ልግባእ ሰሚራ ወለቼ። ተአሪክ እማታ ወሐዋታ። ሽሙይ በርበረቱ። በስ። በስ። ያረይ በስ እለ ሐቆ ትወደ ገበት። አናመ ታሪክ አዋልድ አንሳት ለአምሮ የም አበቦ ሀላ። ኩሉ ብሐት ሐተ ግለስ ላቱቱ በስ። ወለቸ ሰሚራ። ግለስ ላቱቱ። ያ እንተ ሪሻይ። ሚቱ ክመ ከረረት ሸረር ትብል ምነ ተየከበ ሰላም ይትብል። ሰላም ዐለይኩም። ዐለይኩም ሰላም። ለበለት መንሱረ ሌኩም። እልፍ ሐዘ ማጸ ሌኩም። ዮም ገረድም ግሩብ ደያ። መንሱረ ይመጸካና እንተ ደሓንካቱ። ና፣ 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 ትገስር በሊ። ና፣ ትገስር። ስምዒኒ እንተ ሰልማ፣ ረቢ ሰልመቲ። ለወለት በክሱሰ ለም ብልዓና፣ ፈታሕተኒ። ደሓንቱ፣ ለሐፍለት ወተአመት ህሌ። ለታርፍ ለሸቅል ነው ሸግል አትልዩቱ። ለወለት በስ ሐተ ይትበላ። ያው፣ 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 ትሰልማ። አነ መሻክልኩም ወላ ልትፈረየ፣ ለቤት ብጀራትኩም መለ። አብያ ሐዳር። ጀለ ጀላሉ፣ ጀለ ጀላሉ። ተማሲል ትለ። ሰርፕራይዝ። ሐተ ዶል ዕንታት ክመ ቀሞጮ። ላዝም ቱ ይበ። አይዋ፣ ላዝም ቱ። ቀምጮ እንዴ? ኦኬ። መናሰበት 8 ማርስ ዒድ አዋልድ አንሳት ለዳላ ለትፈናተ ኩክቴላት ዲብ ቀደምኩም ዱሉይ ሀላ። እትፈደሎ ዕንታትኩም ፍትሑ። ሃሽም፣ ሃሽም እንተ በስ ሐተ ቤሊ አነ ከላስ ጠባክ ትወልጋ ከኸ። ዮም ሕነ ሃሽም። በዓል ቤት ግባእ ወነብረ አዳሎ እምቤሉ። ላኪን በፍትልያቱ። በፍትልያት። አብለ። አነ ቁጡቱ። እግል እላ ምዕል ዮም እት አካነ ግብኦ እምቤሎም ከጊስነ። አማሕዳር፣ አሸንሁነ ቤለያና ዋሻንሃናሃን። ወዲት መዓልና። ወዲት ፍርንቲ። ኮርተለ ጀማዓት። እንተ ያለ ነብረ ቤት፣ እንተ ሕበር ዝቡት እሊ ምን አብራቱ። ላ፣ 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 እሊ ባላንስ ዳይት ቱ። ወግን ነፍስ ሬታይ ክምሰልቱ፣ ሐዳዴን ወሰዋጌን ዛክራሙት። በጣጥስ አፈ ይቀረፍካ ሕልብየ፣ ወላ እንጌራ ታያህል። ያ ማዙ፣ እት መርማምስቱ፣ ለበጣጥስ ቀረፈ ምንጌ ያ ጀማ፣ ለቪታሚናት በዴ፣ ወላ እንጌረት፣ ለከማር ክማቴ ነዴ ሐፍጨት። ዋለ ዴ ጀማ፣ መስለኩም፣ እቲ ለዓለም ለከይን ከላም ዳቅሐ። ላ፣ ሐታ ዳባ፣ ዳባ፣ ክላ አዝመምና፣ እንጌራ አዝመምና። በስ፣ ጥብሕ በሃሉ፣ ጥብሕ በሃሉ፣ በስ። እንጌራ አዝመምና? አይዋ። አነ ዐጂን ተዐጂን ወዐልከ ማኒ። እንታይ ደሌካ? ያ ሪሻይ፣ እንተ ቃላት ተይ ደሌካኒ። እላ ዐለይከ ለገሐጭ ገባ ወበላዕ ንዋይ ወበላዕ አፍሩስ ገባ። ተርፋ። በስ ጽቤሕ ገለ ብላዕ ዳ መከረት ወቅጫ እንደ ገፈሽ ገባ። የላ ጀላልከ። ስማዕ ያኒ፣ ወንቱን ኮፈ ሐተ ምዕል እት አካና ትብላ። ሕነ አካነትክን ሐተ ምዕል ኢኮን፣ ሐተ ደጊገት ይንቀድረ። እንትን አካነትክን እብ ሽቁል ነብረ ወመጥረሕ ቤት ለትትመዘን ኢኮን። አካነትክን ዐባይ ተመል ዐሬበ። ዐሬበ ለቡ። ሰላም አንተ፣ ሰላም አንተ አማሕዳር። አካነተን ለዐረብ በዕሉ። አቢ፣ አቢ። ተማማ። በጥረ ልዑላ። እላ ንሕና ማሚ ዲብ ሐተ ሰዓት ዲብ አነ ወሃሽም ተለፍና። ሀልቀት ተለፍኩ። እረን ጠብቅ፣ እረን ጠብቅ በየት ምን ይነ? አነ ከማን ያ ጀማዓ፣ ዮም ለገበክዋ፣ እብ ሳጡር ምን ጀረብኮ፣ እብ ሰኪን ወፋሳት፣ በስ ማዕደ ቅዱቱ። ዐዛብ ቱ ሽቁል፣ ዐዛብ፣ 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 ዐዛብ ቱ። ፋሳቱ ቱ በሰልቱ ምገነቲ። ስምዑኒ፣ ስምዑኒ፣ ስምዑኒ። አዋልድ አንሳት ሰብ ታሪክ፣ ሰብ ፈራሰት፣ ሰብ ምርወት ወሰብ ፋሻት ተን። ደፍአት ኩሉ ወሔቅፈት ኩሉ ተን። ጀላል ወጠን ወሰብ ማቅጠን ተን። ወለት አንሳይት እምተ፣ ሕተ ወሸሪከት ሐያት ተ። ከረ ሽቅየት ነብረ ለቀለት እንቱ፣ ሃሽም ህቱ ወእንጌረቱ ምስል ሀፍሸው። ወሪሻይመ ህየ መዓልከ ትቀደደ። አካነተን ዐባይ ተ። ዐባይ ተ አካነን። አብየ ሐዳር። ረቢ ፈኩም ለአምረኩም። አለ ሰልመ ወለቼ ተላ። ሐረ ህየ እሊ መትቃያር ወአካነቼ ጀርብ ሽቁል ፋሽል ቱ። አዘ ረቢ ለሀቤናተ ክልቀት እንደ ሐሸምነ ንትሳዴ። ሕነ አካንነ ብና ወእንትን አካንክን። ወኩልነ ንትጻገም እግል ስንጣ የቡኩም። አቡየ ሐዳር፣ እሊ ሽቅለ ቤት አክል አይ ክቡድ ከምቱ እግል ለአሙር ህሌት እግሉ። እንትን ወጠን እብክን ሰብተት ወገቢል እብክን ተሐበነ። መሳዋት ሐቆ እምበ ህዬ፣ ሕነ አክልክን እግል ንትሳወ ኢንቀድር። ረቢ ልሕፈዘክን ወለተህሌክን እንሻላ። አሚን እንሻላ። ጀላል እንትን ማሚ። አሚን አቡየ ሐዳር። ጀላል ተን። ረቢ ለተህኔን እንሻላ። አደ እንተ ሃሽም። ራኒ። እሊ ጅግጅኮከ ይበ መነ ቀደምነ ህርሶ። ይበል ተሐየ ቡቡ ሕሴን። ጠቤሕ ዳያነ ረቢ ልባርከክ እንሻላ። ያ ጀማዓ፣ እለ ኩሉ ለተዓብና ወደ ሐተ ሐተ ወላ ሐተ ሐተ። ሰሜን ግላ ነፍስ። ያ፣ ያ፣ ይተቀባ፣ ይተቀባ። አባዙ። ላ፣ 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 ላ። በስ፣ በስ። እንተ ማ በይካ? ጅግጅኮከ ሐይቦ፣ ሐይቦ። ናብራያ ያኔ ቦረት ይቸባለቱ። ደሐን፣ እንቱም ይባልዑ ለአዳም ለመነራራ ለልአምር ወቪታሚናት ከለ ሐመ ወካሉ ወመረት ቶም ባልዑ። ሰላም ወዐለይኩም። ሰላም ወዐለይኩም።